버리겠죠. हाय सागर माने मुराल आपन को हमर स्वागत कर छे एक नया वीडियो को जोडा कि आज हमर होची ग्रार पारंपरिक बण होची जोडा कि आपन मान जानते जंतल भाव रे तो चलन तो शूट करबा आज हमर ग्रार बण ताल पूरा में हमर के ग्रार दृश्य नि जीवा मान भल अलो यार देखी हाँ कह समस्ते बर्तमान एवं आम बाहर जोटा कि आम ठाकुआड़ी पाखे बड़ी दि जाए से लगी मछ धरवाई ना मछ आम धरबुन कहीं गोटे केवट आल जा मामुनी थे थे ही नाचुची आज बड़ी पड़ी जीव हाय हेलो नमस्कार मु राहुल आप स्वागत कर नुआ वीडियो को आम छोटे यूट्यूब चैनल जोटा कि राहुल क्रिएशन आशा करूँ आप समस्ते खुशी थे आलरे भी थे नववर्ष अनेक अनेक शुभेच्छा ठीक अच्छे बर्तमान एवं आम रेडी आसमर गाँ भोजपाई जोटा कि गाँ बणभोज बा जंताल नाम प्रसिद्ध आम गाँव चलो जीवा बुलाई प्रथम ठाकुराणी दर्शन नहीं जावा शारद सुंदरी के मंदिर रे हाय
ଯିବା ଆମର ଦ୍ୱିତୀୟ ଠାକୁରାଣୀଙ୍କ ପାଖକୁ। ଚାଲନ୍ତୁ ଆଜି କାକା ଦୁଆରେ ବସିବ ହଣ୍ଡା। ବର୍ତ୍ତମାନ ଆପଣ ଦେଖିବାକୁ ହେବେ କାକା ଦୁଆରେ ହଣ୍ଡା ବସିଛି। ହେଲା ଭାତଟେ ହବ, ଡାଲିଟେ ହବ, ଆଉ ଚୁଙ୍ଗୁଡ଼ି ବେସର ସେଇଟା ବି ହବ। ବଚନ ବସ୍ତି ଚାଲିଛି, ଆହୁରି ତମର ବି ଭିଡ଼ ନାହିଁ। ଭିଡ଼ ହବ ସେତେବେଳେ ଯେତେବେଳେ କି ଆମର କାକା ଦୁଆରେ ଭୋଜନ ପୁରା ପ୍ରସ୍ତୁତି ସମାପ୍ତ ହବ। ତାପରେ ଆମେ ଆପଣମାନଙ୍କୁ ଦେଖେଇବୁ କାକା ଦୁଆରେ କେମିତି ଭିଡ଼ ହେଲା କି। ଆଉ ଯେଉଁ ପର୍ଯ୍ୟନ୍ତ କାକା ଦୁଆରେ ଆମର ଭୋଜନ ପ୍ରସ୍ତୁତି କାର୍ଯ୍ୟକ୍ରମ ଚାଲିଛି, ଚାଲନ୍ତୁ ସେ ପର୍ଯ୍ୟନ୍ତ ଆମେ ଟିକେ ଆମର ଗାଁ ବଣ ବୁଲି ନେବା। ଚାଲନ୍ତୁ ପାହାଡ଼ର ଆମର ଦୃଶ୍ୟକୁ ଉପଭୋଗ କରିଥିବେ। ସ୍ପେଶିଆଲ ତ ମୁଁ କହିବି ଆମର ଗାଁ ଭାଇମାନଙ୍କୁ। କ୍ୟା କର ରହେ ୟାର ତୁ, କେସେ କେସେ ଲୋକ ରହେତେ ୟାର ୟହାଁ ପର। ଲୋକ ଦେଇଦେଲା ପରେ ଆଇଁଷ କାହା ସେ ଆତେ ବର୍ତ୍ତମାନ ଭୋଜିକିଆ ସମାପ୍ତ। ବିକ୍ରମ ଭାଇ ଆମର ମିଶିଛନ୍ତି, ତାଙ୍କଠୁ ଟିକେ ଅନୁଭୂତି କିଛି ନେଇଯିବା। ଭୋଜି କି ଲାଗିଲା? ଫାର୍ଷ୍ଟ ଥର ଯୋଉ ମିଳିଲା ମୁଁ ସାଧା ମିଳିଲା କି ଆମିଷ ମିଳିଲା କିଛି ଜାଣିପାରିଲିନି। ଗୋଟେ ଚୁଙ୍ଗୁଡ଼ିର ନିଶା ନାହିଁ କି ଚୋପା ନାହିଁ କି କିଛି ନାହିଁ, ଯାହାଫଳରେ ମୁଁ ଜାଣିପାରିଲିନି କମ୍ପ୍ଲେନ୍ କରିବାରୁ ମୋତେ ଡାଇରେକ୍ଟ ଏମିତି ଢାଲିଲେ ମୁଁ ଭାବିଦେଲି ଚୁଙ୍ଗୁଡ଼ି ଚିଲିଟା। ମସ୍ତ ଜୋକ୍ ମାରାରେ ଇଏ ହାସରେ ଆଲକାଟ ହାସ।